ສະບາຍດີເນາະ ຕອນນີ້ ນີ້ຈະເວົ້າເລື່ອງເຖິງການປົດລັອກໂອບໂປເນາະ ເຄື່ອງລືມລະຫັດຜ່ານເນາະ. ຫຼັງຈາກລືມລະຫັດຜ່ານແລ້ວ ເຮົາຈະເປີດຂຶ້ນມາໃຫ້ເບິ່ງ ນີ້ຄືໂອບໂປເນາະ. ໂອບໂປເຄື່ອງນີ້ໜ້າຈະເປັນຫຍັງເນາະ A3X ເນາະ ວ່າເຈົ້າຂອງເຂົາລືມລະຫັດຜ່ານເນາະ ລືມລະຫັດຜ່ານ. ແຕ່ຄັ້ງກ່ອນນີ້ຈະປົດງ່າຍເນາະ ແຕ່ຊຸມື້ນີ້ມັນກະບໍ່ມີເຄື່ອງມື ຈະປົດຍາກແດ່ ຫຼືວ່າອາດຈະບໍ່ໄດ້ເລີຍເນາະ. ແຕ່ວ່າສຳລັບຊ່າງແລ້ວ ອາດຈະປົດໄດ້ຢູ່ເນາະ ລໍຖ້າແປັບໜຶ່ງ. ປົກກະຕິຄົນທົ່ວໄປ ຫຼືວ່າລູກຄ້າ ເວລາຕິດລັອກມາ ລືມລະຫັດຜ່ານ ມັກຈະໃຊ້ກົດບີບມືເນາະ ບີບມືຄືກົດສາມປຸ່ມເນາະ ທາງຂ້າງ ຈະມີປຸ່ມລົດສຽງ ເພີ່ມສຽງເນາະ ແລ້ວກະປຸ່ມພາວເວີ ຫຼືວ່າປຸ່ມເປີດ ປຸ່ມພາວເວີອອນ ພາວເວີອອຟເນາະ ກະຊິກົດປຸ່ມ ເຂົາເອີ້ນວ່າວອນລຸມດາວ ແລ້ວກະພາວເວີອອນພ້ອມກັນ ກະຊິເຂົ້າໂໝດດິສຄັຟເວີຣີເນາະ. ຄືຕົວຢ່າງນີ້ ເຂົາບີບມືມາແລ້ວເນາະ ມັນຈະເປັນຈັ່ງຊີ້ ມັນກະຈະມີຄຳວ່າສະຫວັດດີເນາະ ເຮົາຈະກົດໄປ ເລືອກໄປ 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 ໃສ່ປະເທດໄທ ໃສ່ລາວກໍໄດ້ ໃສ່ຊິມອີ່ຫຍັງ ກົດຖັດໄປ ນີ້ກົດຂ້າມ. ໄວຟາຍເຊື່ອມຕໍ່ໄວ້ແລ້ວເນາະ ມັນຈະມີຮູບກຸນແຈຢູ່ເນາະ ຮູບກຸນແຈເຫັນບໍ່? ມັນຕິດລັອກ ມັນຈະມີຮູບກຸນແຈຢູ່ນີ້ ບໍ່ໂຟກັສປານໃດ ມັນຕິດລັອກ. ຖ້າຈຳລະຫັດຜ່ານບໍ່ໄດ້ກໍ ມັນກໍຊິຖາມຫາຈີເມວເນາະ ຈີເມວຄ່ອນຂ້າງຈຳຍາກຢູ່ເນາະ ນີ້ ໄມ້ຄັດລອກ. ລໍໄປຈັກໜ່ອຍ ສັກແປັບ ແປັບໜຶ່ງ ວິດີໂອບໍ່ໄດ້ຕັດເດີ. ນີ້ມັນຈະຖາມຫາລະຫັດຜ່ານນີ້ບໍ່? ຈຳອີ່ຫຍັງບໍ່ໄດ້ເລີຍ ເຫັນບໍ່? ກົດໄປກໍບໍ່ໄດ້ ຈຳບໍ່ໄດ້ ຈະລັອກທັນທີເນາະ. ເພາະສະນັ້ນໃນການປົດເນາະ ກົດກັບກ່ອນ ປິດເຄື່ອງກ່ອນກໍໄດ້ເນາະ. ກົດມືດຽວເນາະ ຍົກຍາກຈັກໜ່ອຍ. ນີ້ກົດປິດກ່ອນເນາະ ກົດປິດເຄື່ອງ ແລ້ວກະເຮົາຈະໃຊ້ໂປຣແກຣມອັນລັອກທູນເນາະ ຂຶ້ນມາເນາະ. ອັນນີ້ຄືໂປຣແກຣມ ຕົວນີ້ຄືເສຍເງິນເດີ ເປັນໄລເຊັນເນາະ ເປັນໄລເຊັນ ເວົ້າງ່າຍໆຄືເປັນສາມັນຂອງໂລກ ກໍເລີຍກໍວ່າໄດ້ ເປັນໂປຣແກຣມອອນລາຍເນາະ ເສຍເງິນເດີ. ເຮົາກໍມາບີບເຄື່ອງເນາະ ດຽວແປັບດຽວເດີ ບີບເຄື່ອງກ່ອນເນາະ ໂດຍກົດປຸ່ມຂ້າງວອນລຸມດາວ ແລ້ວກະປຸ່ມອອນເຄື່ອງເນາະ ພ້ອມກັນ. ກົດປຸ່ມວອນລຸມດາວຄ້າງໄວ້. ຄ້າງດົນຈັກໜ່ອຍໜຶ່ງ ດຽວມັນຊິເຂົ້າໂໝດດິສຄັຟເວີຣີ ຫຼືວ່າໂໝດລ້າງເຄື່ອງ ເຫັນບໍ່? ເປັນໂໝດຈັ່ງຊີ້ ວາງໄວ້ກ່ອນແປັບໜຶ່ງ. ມາເບິ່ງໂປຣແກຣມຕົວນີ້ ເອົາເຂົ້າຄຳວ່າໂອບໂປເນາະ ໂອບໂປຕົວນີ້. ເຮົາພິມມາ ຍັງບໍ່ທັນໄດ້ພິມເນາະ A3X A3X ມັນຈະຂຶ້ນຕົວນີ້ເນາະ ເລືອກຕົວນີ້ ຄຳວ່າ A3X ເຫັນບໍ່? ເຂົາວ່າມັນຈະເປັນ CPU ຖ້າເຮົາຈະເຊັກດີໆເນາະ. ກ່ອນອື່ນກໍເຮົາໄປເຊັກເບິ່ງກ່ອນເນາະ ວ່າເຮົາຈະກົດອັນລຸ້ນອີ່ຫຍັງກໍໄດ້ ເຮົາກໍກົດເຂົ້າຄຳວ່າອັນ ຖ້າເຄື່ອງຕິດລັອກ ເຮົາກົດເຂົ້າວ່າອັນ ໄປໝວດສຸກເສີນເນາະ ກົດຄຳວ່າດາວຊັບ ຫຼືວ່າດອກຈັນສີ່ຫຼ່ຽມ 899 ຊັບ ມັນກໍຊິເຂົ້າໝວດອັນໃຫ້ເຫັນເນາະ ກົດຄຳວ່າ software version ເນາະ ຕົວນີ້ software version ມັນກໍຊິຂຶ້ນຄຳວ່າເລກໂມເດວເນາະ ອັນນີ້ຄືໂມເດວ CPH 2641 ເນາະ ເຮົາກໍມາເຂົ້າ Google Chrome ເຂົ້າຕົວໃດກໍໄດ້ເນາະ Google Chrome ເນາະ ເວັບໃດກໍໄດ້ ຫຼືວ່າເປັນເວັບ browser ຕົວໃດກໍໄດ້ ເຮົາຊິເລືອກຕົວນີ້ກ່ອນເນາະ ພິມຄຳວ່າ CPH ຫຍັງວະ ລືມລະ 2614 2641 ຊັ້ນດອກ ຄວາມຈຳຜິດພາດ 2641 ສະເປັກເນາະ Enter ເລີຍ. ມັນກໍຊິບອກເນາະ ມັນເປັນສີ່ລະບົບ ມັນມີສອງລຸ້ນເນາະ ນີ້ມັນກໍຊິບອກເປັນ 4G ເນາະ ເຮົາເຂົ້າເວັບນີ້ຂອງ GSM Arena ເຂົ້າໄປເລີຍ ປຶບ ມັນຊິບອກເປັນວ່າຊິບເປັນອີ່ຫຍັງນີ້ ນີ້ຄືຊິບຕົວນີ້ເນາະ ເປັນ Qualcomm ເນາະ. ເຮົາກໍຮູ້ວ່າເຄື່ອງນີ້ມັນເປັນ CPU Qualcomm SM 6115 ເປັນ Snapdragon ເນາະ ຄືການເຊັກງ່າຍໆ ອັນນີ້ຍັງລໍຢູ່ເນາະ ເຮົາກົດ ຫຼັງຈາກກົດແລ້ວມັນກໍຊິລໍຢູ່ ກົດ stop ກ່ອນບາດໜຶ່ງ ກົດໃໝ່ອີກບາດໜຶ່ງ. ນີ້ມັນຈະລໍ ອັນນີ້ມັນຈະລໍໝວດຂອງ ມັນຈະບອກວ່າ Qualcomm ເນາະ QD Loader 9008 ກໍຄືໝວດຂອງ Qualcomm. ໃນໂທລະສັບເຮົາກໍໃສ່ສາຍມາສຽບເລີຍເນາະ ສາຍ USB ຂາໃສ່ມືດຽວຈັກໜ່ອຍເນາະ ສຽບມືດຽວ ຈຶກເຂົ້າໄປ ກໍຕ້ອງເປັນສາຍດີໆຈັກໜ່ອຍເດີ້. ຫຼັງຈາກນັ້ນກົດເລືອກພາສາເລີຍ ເລືອກພາສາອັງກິດ ຜູ້ຂ້າຈະເລືອກພາສາອັງກິດ ແລ້ວກໍມັນຈະມີຄຳວ່າ ເວີຊັນ ຫຼືວ່າເວີ 1.2 ກົດ ມັນຊິບອກໂອເຄເນາະ ກົດປຶບ ປຶບ ອັນນີ້ມັນກໍຊິວິ່ງເລີຍ ເຫັນບໍ່? ເຫັນບໍ່? ວິ່ງແລ້ວ ວິ່ງແລ້ວ ໂອເຄ. ເຫັນບໍ່ວ່າ Erase FRP ໂອເຄ Reboot ມາເບິ່ງໜ້າຈໍບາດນີ້ ມັນກໍຊິບູດຂຶ້ນເນາະ ມັນຊິເປີດເຄື່ອງຂຶ້ນ. ນີ້ຄືບໍ່ແມ່ນໃຊ້ຟຣີເດີ້ພີ່ນ້ອງ ເປັນໂປຣແກຣມໄລເຊັນເນາະ ໄລເຊັນເນາະ ປີໜຶ່ງກໍແລ້ວແຕ່ບາງອັນ ຄ້າຍເພິ່ນກໍຊິເອົາເພີ່ມເຕີມເນາະ ຖ້າໂດຍຕົງກໍຊິປະມານບໍ່ເກີນ 2,000 ບາດເນາະ ຫຼືວ່າ 1,800 1,900 ແລ້ວແຕ່ ຖ້າໂດຍຕົງນະ ຖ້າຕໍ່ເພິ່ນນີ້ກໍຊິຢູ່ຈະປະມານ 2,000 ກວ່າບາດເນາະ ຕໍ່ປີໜຶ່ງ ແຕ່ຕ້ອງສະໝັກເນາະ ໜຶ່ງຄອມກໍໃຊ້ໄດ້ໜຶ່ງຢູເຊີເນາະ ລອງເບິ່ງວ່າຊິປອດຜ່ານບໍ່. ຕົວນີ້ແລ້ວແລ້ວເນາະ ມັນບອກວ່າໂອເຄເນາະ ໃຊ້ເວລາໄປຢູ່ ມັນລາຍລະອຽດ ເບິ່ງວ່າມັນຊິຜ່ານບໍ່. ຖອດສາຍ USB ອອກເລີຍ. ໂອເຄ ເບິ່ງວ່າຊິຜ່ານບໍ່. ພາສາໄທ ເລືອກເປັນໄທກໍໄດ້. ເອົາ ຖັດໄປ ເຫັນບໍ່? ຮູບກຸນແຈມັນຈະຫາຍ ຫາຍເລີຍ ເຫັນບໍ່? ກົດຂ້າມກໍໄດ້ເນາະ ນີ້ເນາະ. ກົດຖັດໄປ. ກົດຂ້າມເລີຍເນາະ ວ່າມັນຣີເຟຣຊເຄື່ອງເລີຍ ເຫັນບໍ່? ຖ້າເຮົາຈະໄປໃຊ້ Wi-Fi ມັນຈະໃຊ້ເວລາດົນຢູ່. ຂ້າມໄປກ່ອນ ເຫັນບໍ່? ເອົາແບບເລືອກເອົາແບບນີ້ກໍໄດ້. ເຫັນບໍ່? ຮຽບຮ້ອຍ ໃຊ້ໄດ້ປົກກະຕິພີ່ນ້ອງ. ປົດລັອກຮຽບຮ້ອຍ. ເຂົ້າໄປດູຊິ ນີ້ມັນຄື A3X ນະຮະ ເປັນລະບົບ ເປັນ Qualcomm ເນາະ 4G ອັນນີ້ເປັນຕົວ 4G ເດີ ມັນຕົວ 5G ນະ ເປັນ MediaTek ເນາະ 4G. ໂອເຄ ຂອບຄຸນຫຼາຍໆ ຂອບໃຈຫຼາຍໆເດີ ທີ່ເຂົ້າມາຕິດຕາມເນາະ ຄອຍຕິດຕາມໃຫ້ເດີ. ຜູ້ຂ້າເປີດຊ່ອງໃໝ່ນະ ກໍບໍ່ໃໝ່ນະ ໄດ້ຫຼາຍປີແລ້ວ ຍັງບໍ່ທັນໄດ້ເງິນໄດ້ຄຳຢູ່ເນາະພີ່ນ້ອງ. ກົດຕິດຕາມໃຫ້ເດີ. ສະບາຍດີ ຂອບຄຸນຫຼາຍໆ ຂອບໃຈຫຼາຍໆ. ສະບາຍດີ ສະຫວັດດີ.